መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ኩሉ አርእስ አክባር እግል ንቀድም እግልኩም። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ጌመመ። ቅስም ዓዳት ወርያደት አቅሊም ምግብ እግል ሸባብ ምህነት ፈን አድረሰ። መዐመረት ጀራዲን ፎርቶ ሳዋ ዲብ መትነፈዖት አርዛቅ መሓፈዘት እግል ሊደው ሊከ ትቀደመ። ምን አክባር ካርጅ፣ ታይላንድ ወካምቦድያ ፍንጌሀን ገብእ ለጸንሐ ሐርብ እግል ልብጠር እትፋቅ ሐዲስ ፈርመያ። እስራኤል፣ ሶማሊላንድ ክም ደውለት እግል ትትአመር ለነሰአቱ ቀራር እግል ትምሰሕ ሕኩመት ሶማልያ ተሐሰበት። ዴሽ ሩስያ ዲብ መዐሳክር ወብንየት ተሕትየት ጣቀት ዩክሬን ህጁም ክምሰል ወደ ሐበረ። ሓይሳም ሙተቅብለትነ ምን አርእስ አክባር ዲብ ተፋሲል አክባር እግል ንእቴ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታት ሰነት 2025 እንደ ጌመመ፣ ዲብለ ናይ ለመጽእ በራምጅ ሀድጋ። እግል ለገንሕ ተፋሲል አክባር ምን ሓምድ አቡበከር። መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ምግብ እት ዮም 27 ዲሰምበር እትለ ወደዩ እጅትማዕ፣ ፈዓልየት በራምጅ ሰነት 2025 እንደ ጌመመ ዲብ ስታ ሽቁል ናይ ሰነት 2026 ሀድገ። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እትለ አስመዐያ ናይ መክሰት ከሊመት፣ ዲብ አተረዶት ተንዚም ሐዲስ ሐሽምት፣ አተረዶት ዶር ሸዐብ፣ ዲብ ረዘቆት ሰንዱቅ እማነት ሹሀዳ ወራዐዮት ዓኢለት ሹሀዳ፣ ክምሰሌሁመ ተእሂል ዕሉም እጅትማዕየት ወወራታት ብዕድ ሽቁል ሰኒ ክም ሸቀ እንደ ሸርሐ፣ ዲብለ መጽእ እብ ገበይ ንዝምት እግል ልግበእ ክምቱ አፍሀመ። አሰይድ ዩስፍ እንደ አትለ፣ እብ ሸዐብ ወመደኒን ሸቃ ለሕኩመት ለገብአ ወራታት እብ ዓመት፣ በራምጅ መጋብሀት ክምክምት እብ ፍንቲት ዲብለ መጽእ በራምጅ ሴድያይ ክምቱ እንደ አሸረ፣ ተእሂል ከዋድር እንደ ትወቀለ ዶሮም እግል ሊዚድ ምን አግደ በራምጅ ናይ ሰነት 2026 ክምቱ አከደ። ለሙደራእ መስኡሊን ሐሽምት መትነዛም ሸዐብ ወመደኒን ሸቃለ ሕኩመት ለሻረከው ዲቡ እጅትማዕ፣ ሰነት 2025 ዲብ እጅትማዕየት፣ እቅትሳድ፣ ደሐን፣ ስያሰት ወተንዚም ክምሰሌሁመ፣ በራምጅ ፊራሮ፣ ዐማር ወመጋብሀት ሕበር ለሸቀ ወራታት እብ ለትከስሶም መስኡሊን ተቃሪር ቀደመ። መሻርከት እብ ሕበር ሐቆለ ወደዉ ህድግ መትነዛም አንሳት እግል ልተረድ፣ መሻረከት ሸዐብ ዲብ ረዘቆት ሰንዱቅ እማነት ሹሀዳ እግል ለአተላሌ፣ ሙጅተማዕ ለለሻርክ ወራታት ኬዋ እግል ልተረድ፣ ክምሰሌሁመ በራምጅ መትበረዖት ደም ዶሩ መፍሁም ሰበት ቱ እግል ልትከደም ዲቡ ለልብል አራእ ቀደመው። አሰይድ ዩስፍ ሳይቅ እትለ ቀደመየ ናይ መድብኢ ከሊመት፣ ሰነት 2025 ለገብአ በራምጅ እብ ዓመት፣ እብ መጆብ ለዐላ ተየልል ወመጋብሀት አሆታይ ክም ዐላ እንደ አሸረ፣ ሰነት 2026 እብ አውለውየቱ ለልትኤተን በራምጅ፣ እብ ፍዕል እብ ገበይ ቅይስት እግል ልትከደም ዲቡ ክም ወጅብ ፋነ። እት አቅሊም ምግብ መጃል ፈን ለደርሰው 131 ሸባብ ደሐረው። ተፋሲል ናይ እሊ ከበር እሊ ምን መንሱረ ዑስማን። ቅስም ዓዳት ወርያደት አቅሊም ምግብ፣ ሰሰዔት፣ ድራማ ወአላት ሙሲቀት ለአድረሰዮም፣ 52 አንሳት ለብእቶም፣ 131 ሸባብ፣ ዮም 26 ዲሰምበር አድሐረ። ዲብለ ዓደት ምዲር ዓም ለቅስም አሰይድ አስመሮም ጸገብርሃን እት ለአስመዐየ ከሊመት፣ መቅደረት ሸባብ እንደ ተአመረት ብቅዔሆም እግል ትትወቀል፣ እብለ ገበይ እለ ህዬ ዓዳት እግል ልትሐፈዝ ወዲብ አጅያል እግል ልትዐዴ ለትፈናተ ወራታት ገብእ ክም ጸንሐ እንደ ሐበረ፣ ዲብለ መጽእ ለበርናምጅ እግል ልተረድ ስታት ክም ሀለ አብርሀ። መስኡል ፈርዕ ዓዳት አሰይድ ስራጅ መሕሙድ እት ለቀደመዩ ተቃሪር፣ ለተእሂል ምን 13 ምዴርየት ምግብ ለትወከለው ሸባብ እብ አሳስ ተርቲብ ምን ኦሮት አስክ ሰለስ ወርሕ ክም ተሀየበ እንደ ሸርሐ፣ 68 ሰስዒት፣ 55 ድራማ፣ ሰማን ህዬ አላት ሙሲቀት ክም ደርሰው ሐበረ። ዲብለ ተእሂል ለዐለ ፈዳበት እግል ልትሐፈዝ፣ መጋብሃት ክም ደርስ እግል ልትነሰእ፣ መሓግዝ ህዬ እት ለመጽእ ሐል እግል ልግበእሉ እንደ አትፋቀደ ህዬ ለበርናምጅ እት ለመጽእ እግል ኩለን ምዴርያት ለለአሻርክ እግል ልግባእ ክም ልትከደም ከደም አከደ። መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን እብ ጀሀቱ፣ እብ መድሕረት ለትቀደማ ፍገሪት ለተእሂል ለለአርኤ ጽበጥ ሐቆ ለሐመዳ ቅድሮታት ብዕድ እግል ታየኖት ኩለን ምዴርያት እበ ህሌት እግለን መቅደረት እግል ልሻርካ ወፈርያተን እግል ልቀድማ ለትከስሶም ጀሃት ህዬ ለበርናምጅ እግል ልትወሳዕ እብ ሕበር እግል ልሽቀው ፋና። ዲብለ እብ ዕፈ ዓዳት ናይረት ለዐለት ዓደት እግል ደረሳ መድሕረት ክምሰልሁመ ዶሮም ለአግደው ጀሃት ወረቀት ሸሃደት ተሀየበት። ዲብ ምዴርየት ፎርቶ ሰዋ ጋድሞታት መሐዝ ሰዋ እብ መሕበር እንደ ትከምከመው፣ ዲብ ዐማር ሐምሌ ወፍሬታት ለከድሞ ሐረስቶት ዲብ ድዋሮም ለሀለ አርዛቅ ጣቢዓት እብ ገበይ ንዝም እግል ልትነፍዖ ቡ ሊከት ቀደመ። ወራታቶም እብ ለከስስ እት ለገብአ እጅትማዕ፣ መስኡል መሕበር አሰይድ መሐመድ ዑስማን አሕመድ መጥመጦርለ ፈርያቶም እንደ ዐበው ጠለብ ዐደጋታት እግል አተማም ለወድው ጅህድ ደሐን ድዋር አውለውየት እንደ ተህየበዩ፣ መትነፍዖት ማይ ወትርበት እንደ ረከዘው ልክደሞ ጅህድ ገብእ ክም ሀላ ተሐበረ። መስኡል ውሕደት እቅትሳድ ዐማር አሰይድ ዑቅቤ ገብረአምላክ እብ ጀህቱ፣ መዐመረት ጀራዲን ምን በዳ አራዲ ለከርዕ አግቡይ እንደ ትነፍዐው እተ ዮም እግል ልትወጀድ እግል ልክደሞ፣ ዲብ ዐለፍ አክደር ወዐማር ወፈዋኪህ እህትማም እግል ሊደው፣ ምን ክሉ ወለዐል ህዬ ዲብ ርዝቅ ጠቢዐት መሓፈዘት እግል ሊደው ተሐሰበ። መስኡል መክተብ ሐርስ አሰይድ ሀብቶም ሐድሽ እብ ተረቱ፣ ለምዴርየት ዲብ ዐማር ፍሬታትመ ለትናስብ ዲብ እንተ፣ ሐረስቶት ዲብ ሐምሌ ሌጣ ለተሐደደ ወራታት ወዱ ክም ህለው እንደ ሐበረ፣ ፈርያቶም እብ ጅንስ ተቅይር እግል ለምጽእ ጅህዶም እግል ሊደው እተ ዮም እግል ልዕቤ እት ለወድው ጅህድመ፣ በደል ዲብ ርሕብነ አራዲ ዲብ እተይ እንደ ረከዘው እግል ልሽቀው መክረ። ሐረስቶት ህዬ እብ መሕበር እንደ ትከምከመው ሽቅል ሰኒ እግል ለአውቁ፣ ተጃርብ እግል ልትባደሎ ወፈርያቶም እብ ገበይ ዋስጠት ዲብ ሸዐብ እግል ልቀድሞ ክምሰል ሰድዮም እንደ ሐበረው፣ መክተብ እተይ ቀበት ዐድ ምን ቅሩብ ደራይብ ወብዕድ ድሩርያት ለደፍዖ እቡ መጃል እግል ልጥፈሕ እሎም ተሐሰበው። እት ሰነት 2001 ለቄመ ማለተአሰሳ መሕበር መዐምረት ጀራዲን ምዲርየት ፎርቶ ሳዋ፣ ዲብ ሐድ 1442 ሄክታር ለለዐምሮ 177 ስጁላም አንፋር ቡ። ፈርዕ ተዕሊም አቅሊም መዓንሰበ ረአይ ደረሰ እት መጃል ምህሮ፣ ሕሳብ ወሰበቡ ጀረ ለህላ ለዐለ ድዑፋት ሐል እግል ልርከብ ልትከደም ክም ሀለ ሐበረ። ዲብለ ፈርዕ ወኪል መጃል ሕሳብ ኡስታዝ ተስፋስላሴ ነገዴ፣ አግደ ሀደፍ መጃል ምህሮ ሕሳብ አምር ወሰኮት ወመቅደረት መሊክ ወመትሰልፋይ ግብአት ሌጠ እንዴ ገብእ ለከምከመ ክምሰልቱ እንዴ ሐበረ፣ ዲብ መጃል ሕሳብ ለጸንሐ አፍካር ራትዕ ሰበት ይዐለ፣ ብዝሓም ደረሰ ምነ መጃል ረይሞ ክምሰል ጸንሐው ሐበረ ከለ። ሕሳብ አሳስ ተጠውር ቱ ሐቆለ ቤለ፣ ዲብ አምዕላይት ሐያትና ለንትነፈዕ እቡ ወራታት ፍገሪት ሕሳብ ሰበት ቱ፣ ኦሮት ደራሳይ ዕዉት እግል ልግባእ፣ ዲብ ሕሳብ ለቡ አሳስ እግል ልተረድ ክምሰል ወጅብ አፍሀመ። እብ አሳስ እሊ፣ ፈርዕ አቅሊም ዐንሰበ ብቅዔ መደረሲን እግል ትትዋቀል ወመጃል ምህሮ ሕሳብ ረቅበት ለከልቅ ወለኢለትፋግዕ እግል ልግባእ ተእሂላት ነዝም እት ሀላ፣ እት ሸዐብ ወደራሳ ለጸንሐ ረአይ እግል ልትቀየር አትፋዝዖት ገብእ ክም ሀለ ሐበረ። ለጸንሐ አግቡይ አድረሶት መጃል ሕሳብ እብ ደረሳ ልትዘከር ክምሰል ኢጸንሐ እንዴ ሐበረ፣ ለአግቡይ አድረሶት ደረሳ ለለአሻርክ ወዲብ ተድሪብ ለረከዘ ለለዐጅብ ገብእ ምን ገብእ ዝያድ ፍገሪት ለቡ ክምሰል ገብእ ሐበረ ከህለ። እስታዝ ተስፋላሴ ዲብ ደንጎበ ዋልዴን፣ ሙደርሲን ወደረሳ ዲብ መጃል ምህሮ ሕሳብ ክሉቅ ለሀለ ረአይ ካጢ እግል ልትቀየር ዲብ ሕበር እግል ልክደሞ ፋና። ዲብ ናይ ተጃረት ሃይበት ክዳማት ወመአሰሳት መዲነት ከረን እብላ ገብአ ንዙም ወራታት መራቀበት ለትረከበ ለፈስዳ ሙስተህልከት ትሸነከ። ለእብ አንፋር ቃኑን ወንዛም እዳረት መዲነት ወናይ ሽቅል ሙሽተረከት ዲብ ደከኪን ወዐደጋታት ወመጣዕም ወአካን መስተይ እብላ ገብአ ተፍቲሽ ለትጸበጣ ሙስተህልከት ለልትባላዕ ወለልሰቴ ክምሰልሁመ መትናደፊ ወእብ ቃኑን ለትመነዐ ረቂቅ ፌስታል ለከምከመ ክምሰልቱ መስኡል ቃኑን ወንዛም አሰይድ ክብረአብ እንድርያስ ሐበረ። እት ደንጎባ ሸዐብ ዲብ መዛባይ ሙስተህልከት ወመሓፈዘት እግል ሊዴ፣ እግል መሻክል ዓፍየት ላቶም መስተህልከት እግል ልትመነዕ ወፌስታላት እግል ኢልትነፍዖ እንዴ ትፋነ፣ አሽቃል ብዕድ ለሓበረው ወለአፈስዳ ዐፍሽ ለጸብጠው ሰብ ተጃረት ዶል ለህሉ ህዬ፣ እብ ሸፋግ እግል ዐሳክር መዲነት እግል ለሐብር ትፋነ። ሓይሳም ሙተቅብለትነ፣ አዜ አክባር ቀበት ዐድ ዲብ እሊ እንዴ አትማምነ ለእቱ ንትዐዴ አክባር ካርጅ ቱ። ታይላንድ ወካምቦድያ እብ ሰበብ መትሐወራር ሕዱድ ወድያሁ ለጸንሐ ሐርብ እግል ልብጠር ለአማማ እትፋቅ ሐዲስ ፈርመያ። ለእትፋቅ ለትፈረማ ዮም 27 ዲሰምበር፣ ውዘራእ ድፋዕ ክልኢተን ለደውለት እትለ ወድያሁ እጅትማዕ ቱ። ክልኢቶም ውዘራእ ለእትፋቅ እግል ልግባእ ዲብ ሕዱድ በለት ሕዱድ ድዋላቶም ሰላም ወመስኩበት ወእምን ትትአከድ ለቦም ታመት ሰባል አከደው ከህለው። እምበል እሊ፣ እብ ታይላንድ ጽቡጣም ለህለው 18 ዐሳክር ካምቦድያ ለእትፋቅ ዲብ ፍዕል ምን ልውዕል እት ቀበት 72 ሰዓት ሕር እግል ልትጠለቆ፣ ጽዋር ክቡድ ምን ባካት ሕዱድ እግል ልትራፋዕ፣ ዲብ ድዋራት ሕዱድ ለነብሮ አብርየ ህዬ አስክ መሳክቦም እግል ለአቅብሎ መፋሀመት ገብአት። እብ ሰበብ ፍንጌ ዴሽ ታይላንድ ወካምቦድያ ዝያድ ሰለስ ሳምን ለከልአ ሐርብ ምን ክልኢቱ ጀሀት 100 ነፈር ዲብ ልትቃተሎ ዝያድ ሰር ሚልዮን አብርየ ህዬ ትሸዕተረው። እስራኤል እግል ሶማሊላንድ ክም ደውለት እግል ተአምር ለነስአታ ምስዳር እግል ትምሰሐ ሕኩመት ሶማልያ ተሐሰበት። ወዚር ቅደይ ካርጅ ሶማል ዐሊ ዑመር ዮም 26 ዲሰምበር እተ ሀበዩ ሸሬሕ፣ ለምስዳር እንዴ ረፍደዩ፣ ሕኩመት እት ቀደይ ናይ ከርስ ለገብእ መትአታታይ እስራኤል እግል ጋብሆት አግቡይ ዲብሎማስየት፣ ስያሰት ወቃኑን እግል ትታባዕ ክምሰልተ ሸርሐ። እስራኤል ናይ ካፈሎት አፍዓላ እግል ተአብጥር ወቃኑን እዲና እግል ትታባዕ ለወዚር እብ ተውሳክ ተሐሰበ። እምበል እሊ፣ እስራኤል እግል ሶማሊላንድ ክም ደውለት እግል ተአምር ለነስአቱ ቀራር አተላላይ ናይላ፣ እግል ፈለስጢኒን ምን ቅጣዕ ቃዛ እብ ሒለት እስክ ምፍጋር ጸሓይ አፍሪቅያ እግል ታግዕዝ ለባ ስታቲብ ክምሰልቱ ሰብ ሰልጠት ሶማል ሸክወት ቀደመው ከለው። እስራኤል ሰነት 1991 እብ ቀራር ናይ በይን ሕርየት ለአወጀት እት ገብእ፣ እብ ደረጀት እዲነ አምር ለኢረክበት ሶማሊላንድ ክም ደውለት ለትከበተት ናይ ሰልፍ ደውለት ጋብአት ክምሰል ህሌት ልትሸረሕ። ናይ አክር ከበር ሩስያ። ዴሽ ሩስያ ዮም 27 ዲሰምበር ዲብ መዐሳክር ብንየት ተሕትየት ጣቀት ዩክሬን ህጁም ክምሰል ወዴት ሐበረ። ለህጁም በሊስ ናይለ እብ ዩክሬን ዲብ መዐሳክር መደኒን ናይላ ደውለት ለገብእ ህጁም ክምሰልቱ ውዛረት ድፋዕ ሩስያ እት እምርት ህሌት። ለህጁም እብ ምን ለዐል ክርን ለልትፌተት ሚሳይል ወሰዋግ ለአለበን ጣይራት ክምሰል ገብአ ለውዛረት እብ ተውሳክ አብርሀት። ርኢስ ዩክሬን ቮሎዲሚር ዘለንስኪ ዲብ ማሕበራይ እትሳላት እተ ነሽረዩ ክቱቡ፣ ለህጁም እብ 500 ሰዋግ ለአለበን ጣይራት ወ40 ሚሳይላት ክምሰል ገብአ ሸርሐ። እብ ሰበብለ ህጁም ዲብ ድዋራት ርሒብ መዲነት ኬቭ ቅወት ከህረበት ክምሰል ካረመት ወዲብ አብያት ሰከን ደማር ክምሰል ጀረ ሰብ ሰልጠት ዩክሬን ሕቡራም ህለው። ዴሽ ሩስያ እብ ዩክሬን ለጀሬ ለገብአ ህጁም በሊስ ክምሰል ተህይብ ዲቡ ሕቡር ህላ። ሓይሳም ሙተቅብለትና ለእግል ዮም ዱሉይ ለዐለ አኽባር ቀደም ተምም። አርእስ አኽባር እብ ድግማን። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ጌመመ። ቅስም ዓዳት ወርያደት አቅሊም ምግብ እግል ሸባብ ምህነት ፈን አድረሰ። መዓምረት ጀራዲን ፎርቶ ሳዋ ዲብ መትነፍዖት አርዛቅ መሓፈዘት እግል ሊደው ሊከት ቀደመ። ታይላንዳ ወካምቦድያ ፍንጌህን ገብእ ለጸንሐ ሐርብ እግል ልብጠር እትፋቅ ሐዲስ ፈርመያ። እስራኤል ሶማሊላንድ ክም ደውለት እግል ትትአመር ለነስአቱ ቀራር እግል ትምስሑ ሕኩመት ሶማልያ ተሐሰበት። ዴሽ ሩስያ ዲብ መዐሳክር ወብንየት ተሕትየት ጣቀት ዩክሬን ህጁም ክምሰል ወዴት ሐበረት ከሌት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ምዕል ዱሉይ ለዐለ አኽባር ዲብ ልታም ሀላ ወደሐን መየው።